ሰነየት ንሕረ መፋህመት ወዕረ። ዕቁለ ሓጎዩ ማዕረ ሰብኡ። ማውዝ ዲበ ዲነ ናውቲ ሓገሉኒ ሰምሰረት ሓይሲ። ባዕላ ቀንባሪ ነበረ ኣታሊ። ስያሓት ሓዋላት ከሽከሽ ዲበን ማለት። ዓበል ንታሌ እሸት ውሕወት። ህዳይ ወስማያት ዔማት ለውቀት ወሐያት። ናዊ ወመጣዕም መድረኽ ርዝቕ ዳይም። ኣዝሙር ወጀኒቱ ረቢ ነርእየኒቱ። ሻማት ልብ ራሕመቱ ስራይ ግን ኣመቱ። ህጅብ ዋጣሚቶ ድጉም ሓኳኪቶ። መሳ ክርክር። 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 ሰላም ዓለይኩም ነጁ። ወዓለይኩም ሰላም፣ መርሓባ ራኑ። ኮንግራ ሓቢበቲ፣ ኮንግራ። شكرا، شكرا. ألف مبروك، ألف مبروك حبيبتي. شكرا، شكرا. كيف حالك؟ الحمد لله. ما شاء الله. أخبارك؟ تمام. الله يبارك فيكي. تمام على. أهوت بيتنا መጸኪ ቤልኪኒታ። ላኪን ኣዜመ ደሓን ተሃየፈት ኣለቡ። ኣዘ ዲብል ሓፍለቸ ትመጺኒ። أولى ديزاين انت بس مر أصلا قادرة ليك حبيبتي. وميت لي يا ملي هني دينار القال من قبلك نسكيتو. ዲዛይናት ትበይ ቀሊል ሚቱ። ስዕ ወርሕ ተማም ተዓለምናሁ። ኣዘ መድሓራት ኣዳም ልተተሃገግል ውዴቱ። ለሰነት ላ ኣነ ለትኸረጅኩ ኣዳም ብዙሕ ይዓዘምኮኒ። መድሓራት ድመ ይትወደል ሓይሰክ ብል ኣናዲ። ወሚት ዮም ምን ኣያን ትዋእሰካ ኣገይስልየኪ። ወሚት ልኡል ራፍዕትልየኪ። ዮም መድሓራት ናይ ሳብሪን ወናይ ያፌትላ። ወሊ ህያባት ናዮም ትግሎም ግል ሃቦምቱ። ዮም ሌጠ ክልአ መድሓራት ለምና ምስልና ደርሰ ላዕለው። እሊ ግለ ምን ኮሌጅ ለልትሓር ለው ሎማ ኣብያሙ ህሌና ሓቢበቲ። እሊ መድሓራት ምን ተሓዲ ግል ሓይሰክ ብል ኣናዲ። ሓፍለታ መድሓራቼ እትኒን ሓስበት ኣለይኩ። ለእያም ምና ኮሌጅ ለትኸረጅኳታ ኣዳም ብዙሕ ዓዝመት ይዓልኩ። ኣዘ ክልኢተን ምስል ግል ውደየንቱ። እሊ በሸቆል ይኮራኒ ሕጂ። ኣነ ለሰነት ለደሓርኳ ተርእየኪ ሓፍለት ይወደየኩ። ወዲብ ኣዳሞታት ሞ ይግስኩ። ቡኔ ወዕምበባየ ወደየኩ። ወሕለያት ወላዕኳ በስ። ደሓን ደሓን። ለይ ህላልተ ኬን ቤሉ። እለ ኣዳም ኩሉ ብክደግም ዓላ። ኬን ቤሉ። ኣዚ ስምዒኒ ነጁ። ኣና ምስልኪ ግል እግመ መጸኮ። እንቲ ምስልየ ግትወዓሊ። ወህያባቸ ግትትከበት ግልየ። ኣዘን በለይኪ መን ብየ ኣና። ናይ ምጎማቱ። ለጎማት ኣነ ኣዳሜ ብዙሕ ኣላ። ከም ጠሊት ከፌኒ፣ ከም ኪሎ ሩዝ፣ ወከም ኹዳር ግል ውዴቱ። ዲበ ባጀትማ እንቲ ምንየት ሓይሲ። ራኒ ሕጂ እገምት ትዕብለየኪ ከም እነ ናየ ብንቁ ዕምባባ ከበይቲ ትኻረጂ። ላለ፣ ላለ፣ ላለ። እሊ ይገቢእ። እለ ኣዳም እግልክል ዓይራካ ዓለ ወሰምዓኪ ክእነ ዊትበይ። ኣነ ህዬ 12 ማይ ቤት ለብቱ ዳስ እንደ ወዴኮ ግል ሓልፉ ተዕዞመቼ። መድሓራት ለዓቤት ዝክረት ናይ ሓያት ተትብል ሰልማ። ስምዒኒ ራንያ። እለ ነጃት መሊሄት ክርእየኪ ኣዳም ምን ቀብባ ወምን ተዓረየኪ ኣክል እለ የነቕሶ ምናኒ። ወእንቲ ሄን ምን ሰምዒና ትመከሪ። ወይሰምዕ ቤክ ምን ገብእ ሄኒ። ኣነ ምስልኪ ኢለ ይኮን በስ። ነጃት ምን ኩሉ ልብ ክትብል ኣለኪ? ኣይወ፣ ምን ኩሉ ልብ ይብላ ኣለኪ። ኣነ ነጃት ርእየኪ ሓተ ምና እሊ ኢላ እዩ ደኣና። ወእንቲ ሄን በዓል እለ ሓው ገባኪ ደሓን ዋዕሉ ልየ ጣብላክ በስ። ራንያ እንቲ፣ ኣነ እየ ምስል መን ትብሉ ህሌት? ሞ ብተለፎን ትትሃግ ህሌት ትብል ዓልኩ። ኣይዋ፣ ኣና ተዓመቶ። ፍትቃጠብክን። እዛ ሙሽተኒ ትትሃጃካ ይዓልክን? ሓንቲ ጋባሚ ኢሌና ሓቶ። ነጃት ታቀጸበተኒ። ኣብ ክሱስ ሓፍለቼ ምስለ ግልት ጋመ መጸኮ። ወህተ ህየ ይገሜኪ፣ ይተሌኪ ወይ ኣድሓዜኪ ትብለኒ ሌ። ኣወለ መድሓራት መብሩክ ትግባእ እግልኪ እየ እንሻላ። ማላት ብዙሕ ለጃ ኣቅፉ ምና ሊዳ እያ እግልኪ። ወለ ህየ ኢትስምዕያ። ግሰኔታ። ዲብ ከረ ሳልማ እንደ ግስክ ደፈእቼ። ከምስለን ግመይከ ከሽ ኣብሊና በስ። ሓልቶ፣ እለ በስ ገበይ ባዳህቱ። ደሓን፣ ደሓን፣ ደሓን። እክፍፍ እንደ በልክ ዳዮ። ኣዳም ህየ ዶል ፈርሓቱ። ሰኑ ግል ፍርሓላ እግሉ በስ። ከቲ ግትስደያ ትከሽ ኣብሊና ትቢለ ሌኪ? እም ግልስ ዳያ። ኣባታ ትብለ ሌት ሓልቶ። ለማል እታ መድሓራት ለበደ ምን ቅያስ ወላዓል ግል ግባእቱ። ማላ ኣላታ ኢትመንዝር ወለች በስ። እክፍፍ ኣብሊ። ኣነ ከማ ሓስበተ ልልየ ከግል ኡዳያቱ። ወኩል ኣዳም ግል ረይሑቱ። ነጃት ህየን ሽኩረን ደሓን ግነት ርእየቱ። ራንያ፣ ኣነ ነስሐኪ ህሌኮ። ኢትትቃጸቢ ወኢትትነዋኒ ዲቤኒ። ነሲሓትኪ ዋዕሊ እባ። ሽኩራን በዓል ነሲሓት፣ ደሓን ዋዕሎ። መዓልኪ ልስነ፣ ወረቢ ልስደየኪ እየ። معليش كسوق ميت الأيام اللي شغل تشاركنا تيليك غير تاقبا كبين كشك. ያከ ሸይከ ሱግ ኣሽቃል ኣሎ እግልካ፣ ተሻርከነ ኢለካ ትብሎ። ኣሽቃል ለብጎሁ ዮም ዓመት ዛይድ ቱ። ዛይድ ማሻአላ ረቢ ፋትሕ እግሉ ረኢከ እግሎም ሲያሒን አስክ በሐር ወብል አስክ በር ለወርዶም ወለዓይሮም ወፈርሮም ህለ እግል አስለካ። ሽቁል ተሐዘ ለይ ከም ገብእ እግሉ ሰላ። አናመ ረኢከ እንተ ሽቁል ምስሉ እግል እሻርክ ፕሮፖዛል ውቱ ኢለይኩ። ኦ ሃሽም፣ እንተ ሐበት ዳሊ ህሌከ ሼክ ሱግ ዮም ዓመት ወእቱ ዋልደት እግሉ ሌት ወእቱ። ያ፣ ናይ ምን ዋተ መለይ ወእቱ ወሙ ወልደት ወሙ ጅንስ ወልደት ወታ ወልደት። ወእት ሌጠ ኢኮን፣ ሐ ኩለ ዋልደት ህሌት ዮም ዓመት። ማሻአላ ወትባረከላ፣ አሽቃላት ይስአና ወአሽቃላት ይሐጋልና። እንተ ወዛይድ ሄን ተጀርኩም ምን ገብእ እግል ንርእየኩም ቱ። በስ። እንተ ሪሻይ፣ አይዋ። ህግጊት ናይ እሊ ህፃን እሊ ተስማዕ ነበሪ ምን ካነ በስ። እተ አክር ጉባ፣ እስከ መሉ። ከእንተ ለሸቆልከ ለእቡ ትፋወሽ ህሌከ ሚ ተሆይ ተስለናት ያ ሼክ ሱግ። እሊ ሰብለ መድሐራት ለይከ ሰብለ መድሐራት። ሰብ ገለ ምን ኮሎጅ ልድሐር ህለ ወገለ ምን ጃምዓት ወገሌመ ህየኒ ተኽሪጃት ብዕድ እቡ ረኢከ እግሎም ላድሒር ሀላ። ግርመት ናይ ዳስ ብለከ ለዐፉሽ ናይ ጋረሞት ናይ ዳስ ወእንውየት ወተባኼን ሰምሰራት ዲቡ ጥሉቅ ሀለ ሽቁል ኢኮን ብለከ ሼክ ሱግ ያኸ እለ ምን ተሐለለ ምን ገብእ እተ ሐቴ። ወተሕሺል ትብለከ ለክ፣ ምን ሐቴ ሐስር። አበለ ኮለጃት ብለ ትብል ሌከ፣ ዘ ወቅቱ ኢኮን፣ ወቅት ወድሐረቱ ኢኮን ገለ ስለከ። ህቱ ሬከ፣ እብ ነቁሽ ለድሐረያ ናይ 3 ሸህር፣ ሕኔታይ ለከረያ ናይ 2 ሸህር፣ ናይ 3 እስቡዕ ወላ መድሐራት መል ጻብጥ አለ ህቱ ቱ። ወሐር ዛት ያክ እለ አዳምነ ኩሉ ሽቅሎ እግል መድሐራት ወመናሰባት ገብአ። እሊ እግል ልግበእ ለቡ ያ ጀማዐ። እሊ አዳም ርኤከ ጣፋት ከይድ የለን። አነ ርኤከ ድድ ናይ እሊ ቃኑን እንደ አፍገርኮ እሊ አዳም ኩሉ ብክም ክሰለት ቀያድ ግሊዲት በስ። ቀዋኒን ናይ መናሰባት በስ ኢትክረው በሩ ምንኩም አነ። ሕነ መናሰባት ለናስብ ምስል ነግት አምር። ሐሬ መናሰባት ያለ ምን ገብእ ሽቁል ያለ ወኬር ያለ። አነ ኖስ ማሻአላ ወትባረከላ ድንያ እንደ ፋታሐት እግሌ ለአሽቃላት ሰሩ ዐረ እቢ የለ ይኮን። እዘ ስማዕኒ እንተ ሪሻይ። ምስሌ ሻቀ ገብአከ ምን ገብእ። አነ መክዘን እግሉ እንደ አጀርኮ ከዐፍሽት የም እለቡ ናይ ዳሳት እግሉ ለተለ፣ ያኒ፣ ሰርጎሁ ለገብእ እግሉ ወብዕድ፣ ናይ አትጋረሞት። ናይ አትጋረሞት ወሊታት እጁር ህሌኮ። ተማም። ሻቀ ገብአከ ምን ገብእ ሽቁል ዱሉ ያለ። እሊ ዳሳት እግሉ ተትአጅር ወአንውያትመ፣ ያኒ፣ ነብረ ጃሂዘት ነሐዘ ለቤለውከ ንዋይ ትዛበ ወተባክ ሻጥር እንደ አምጻእከ፣ ያኒ፣ ሰለስ ርቡዕ ከስብ እቶም። አየ። ተማም። እለ ፍርሰት ተማም። ሽቁል ረከብ እንዲኮን፣ አዘ አነብት አነ፣ አዘ። ሽር። አነ ሄኒ ያ ጀማዐ፣ እሊ ሕቁቅ ናይ ንዋይ ለትል ዳሳት ለትሓረድ ለሀላ፣ ወእሊ ግሩሽ ለትል መናሰባት ዲ ልበዘር ለሀላ፣ እቡ እግል ልትሓሰበክም ቱ፣ ወእቡከ ሼክ ሱግ እግል አንብቱ። ያኸ እሊ ተብዚር እሊ ርኤከ፣ ዲብ ዲንነ ክቡት ኢኮን፣ ሕናመ ለፈላስፋታት ኢንፈትዩኒ። ዐለይከ ለመሳሪፍ ናይ ሰነት ኦር ዳስ ዲ ሐተ መናሰበት ዲ እግል ተአብድዩ፣ ያኸ ኖት ፌር፣ ሰኒ ኢኮኒን። እዘ ያ ጀማዐ፣ ድድ ናይ እሊ ምስልየ ለገብእ፣ ያለ ሰፍየ ልግበእ። ኦ ፈይለሱፍ፣ እንተ እሊ ቀዋኒንከ ወእሊ ፈልሰፋትከ እብ ከአርነ እግል አውዕላና ወአፋነ እግል አመየና ተሰምዐነ ህሌከ። ኖሱ እንተ ወሪሻይ መመቅርሐት ናይለ ሽቁል ዓም እንደ ወዴኮኩም ሳምዕ ህሌከ። እሊ ዳሳት እግሉ ተአባጽሑ ተአጅሮ ወተአጅሮ። እንተ ምን ኩሉ ሄኒ ርኤከ እታ ሰርገዮት ናይለ ዳሳት ሐደይስ አፍካር እንደ አምጻእከ ሰድዮም። እዘ እሊ ሕጻን ምስሉ ሽቁል አንብት እግልከ በሪ ምንካነ። አነ ሄኒ ለስለኩም እሊ ግሩሽ ናይለ ቃመሞት እግል ይብላዕ ቶበ ብለነ እግል ተአምሮ። ወእንተ ሪሻይ ሄኒ ሽቁል ኖሽ ራክብ እግልከ ህሌኮ። እትለ ሐጪር ወቅት ሐቆ ክልኤ ሳምን ሽቁል ፈዳብ ልትጸበረነ ሰበት ሀላ፣ ዲብ መናጀር እግል ኢዴካቱ፣ ኬን በላ አሽቃላህና ሼክ ሱግ። ሃሽም፣ ሃሽም፣ ሃሽም። ሚ ቤለያ ምስለከ እማትና፣ ምን ሕበዘት እተንዱር ፍላመት እዴ ልብላ። እደ አና ምስል ሼክ ሱግ እሽክሕ ለገንናይኩማ፣ ሐረ ርያ ሽባይ መሐገዝ አላ ዲብ እዜ። ሰኒ ትበ፣ ሰኒ ትበ፣ ሑየ ሪሻይ ራይሐከኒ፣ አናመ እግል ራይሐካቱ። አነ ሄኒ ግትአምል ምን አላፍ ዲብ ጂብ አዳም ሪያል ዲብ ጂብከ ለሐይስ። ሑከ ሼክ ሱግ ሄኒ ሕበዘት ወፍላመ ዶሉ ይካል እከለት ማእኮት ሌጠ ዶሉ ይግልካል ሑከ ሼክ ሱግ። እደብር ሌጠ ጸጉ አሌክ። አዘ ኖሱ ሰለስ ዳስ ዮመተ ለልተከሎ ህለው ግሊ። አዘ በስ ሸቁልከ ተነብት። እሊ ሃሽም በስ እብ ዘማንከ እግል ልተልሄቱ። ኬን በል ህግያሁ ይትስማዕ። አነ አንበትኮ በስ ጎማት ወኩ ይህሌኩ አዘ ምስልከ እግል ይጊስ። በስ። አዘ። አነ ሄኒ ለስለኩም እሊ ግሩሽ ናይለ ቃመሞት እግል ይብላዕ ቶበ ብለነ እግል ተአምሮ። ወእንተ ሪሻይ ሄኒ ሽቁል ኖሽ ራክብ እግልከ ህሌኮ። እትለ ሐጪር ወቅት ሐቆ ክልኤ ሳምን ሽቁል ፈዳብ ልጸበርነ ሰበት ሀላ፣ ዲብ መናጀር እግል ኢዴካቱ፣ ኬን በላ አሽቃላህነ ሼክ ከሱብ። መለይ ዲሻይ። ዘመንከ ለቅተል ምናት ዘመንና ቢን ተልሄ ንብለካ ሌኮ። ሃሽም፣ እለ ሕሳብ ንጥፍኦ ወላ ኬፍ ንወስከት ባሱ? ሀቦ፣ ሀቦ፣ እንቱም ይኮን ሰፍለ ዳሳት። ከላስ፣ ከላስ፣ በቃ። የላ፣ የላ። ባክሺሽ ናለ ወለት በር ምን ከና። ሀባ። የላ። የላ፣ ሼክ ከሱብ አሽቃል። ሰላሙ ዐለይኩም። ሰላሙ ዐለይኩም ዐድሪሻይ። መርሐባ ዐለይኩም ወሰላም ረኑ ጻዕዳ ያሆ። መርሐባ ብኪ፣ መርሐባ ብኪ ሰንደለት፣ መርሐባ ብኪ። ኣኽባር? ሰላ ሰርሕየ፣ ገሰይ፣ ገሰይ። አልሐምዱሊላህ። ፈሌኩም? ኣኽባርኩም? ማሻአላህ። አልሐምዱሊላህ። አልሐምዱሊላህ። ኣኽባርኩም ፈሌኩም? አልሐምዱሊላህ። ማሻአላህ። መንሱረ በይ ጌሰት? መንሱረ ድራሰት ናይ ኮምፒተር አንበተት ከዲቡ ጋይሰትሌ። አዘ ረኑ ሕቼ እንደይ ትመጽኢና ስኒን ዋይደትሌኪ ኢኮን፣ አዘ ጀበነት ናይ ኮንጉራኪ ግንስቴት ሰኒ። ላለ፣ ላለ፣ ሽኩረን ሰልመ ሕቼ። አነ ዮም በዓል ገበይ ተነ ማጽትሌኮ። ቡን አምዕል ሓሪት ንሰትያ። ኧረ፣ እኔ ምትገብሌከ ሕሻከ ሐቆ ከም ተመጸኪነ፣ እዘ እምበል ቡን ነይሰቲ ወህጀክ እንደይ ሃጀክ ትጊሲ፣ እለ በስ ይትገብቅ ለላ። ላለ፣ ላለ፣ አነ ዮም ክሱስ መድሐራቸ እግል ትግመይኑ ወግል ትስደይኒ ማጸትክሌኮ። ማሻአላህ ወትባረከላህ። አነ ህየ እለ ራንያ፣ እሉ ኩሉ መድረሰታ እንደ አትመመት፣ መድሐራት እንደ ይትወደግነ ገብእ ተሓልፋት እንደ ቤልኮ፣ ሰኒ ሓሜትከ ዐልኮ። አዜ ህየ ሰኒ እገሜኪ ወእሰዴኪ፣ እግልሚ ዶል ሓስበተ ህሌኪ? መድሐራቸ እትኒን ሓስበተ ህሌኮ። ኩሎም ሎም ለምስሌ ደርሰ ለዐለው፣ አምዕል ከብ አምዕል ኦሮ ከናየ አስራ። ማሻአላህ። ናየመ እትኒን ሓስበተ ህሌኮ። አብሽር ርከቢ ወኢትሕገሊ፣ ሕነ ህየ ለናይከ ዐዙመት ፍንቲት ወአዳም ለተትሃገግ እንውዳያቱ። አወል 16 ማይ ቤት ዳስ ግንውደ እግልኪቱ፣ ወ20 ጠሊት፣ ወኹዳር አሽካል ወአልዋን። አሚራ ልብእኪ ወእሊሀ ምህነቼ ሰበታ፣ አነ ኖሼ እግል እዛበዮቱ፣ ወክሱስ ናይለ ዳሳት ወእሊታት ለከስስ የኒ፣ ሼኮሱ እግሉ ስዴነ ግኒ በሉቱ ወምስሉ ግንትጋሜቱ። ሽኩረን ሰልመ ሕቼ። አነ እንደ ስኤኮ ዲብኪ መጸኮ። እለ ነጃት ግመይኒ ምን ቤልክዋ፣ ኩል ረእሲ ዓረደተኒ ወሐፍላት ኢትወዲ ቤለተኒ። እንደ ረአንያ ምስልመ ክምሰል ትትጋመ ኩል ረእሲ ኢተአምሪ። ነጃት እሊታት ኢትፈተው እብል እትስኤላ ይዐለት እግልኪ ሰምዐኪኒ። ኖስ ህተ ለአያም ለእግሉ ደሐረት ርኤኪ ዐዙመት ኢወዴትኒ። ባስኮዊት ወቡን እቡ እንደ ሓለፈት ለአዳም ሐን ጨጫዕ ያብለህ ለብሕሜት ግትአምሪ። ከሼክ ሱግ ሰዴነ ትብሊ? ሰኒ ሰዴና። እለ ዐፍሽ ናይላ ዳሳት ለገብእ ርኤኪ ሰበቱቱ ለእምሩ ምስሉ ግንትጋሜቱ። ወአነ እግል አስእሉ እግልኪቱ። ወእንቲመ ተለፎኑ እንደ ሀብኮኪ ግትአተስሊ ዲቡቱ። ውህቱ ህየ አነ እንሻአላ እንደ ጊስኮ ዲቡ እለ ራንያ ስደያ እግል ኢበሉ እግልኪ። ኸላስ አነ ኖሼመ ገመ ምስሉ። ወእንቲመ ወሲኩ። ጠዋሊ። ከአዘ ፈጅር ልባስ ግንዛበ ሱግ ምስል ግንጊስቱ። ጠዋሊ። ኩሉ ናይለ ዐፍሽ ጸብጠይት እንትሌኪ ኢኮን። አብሽር ክሌኮ እግልኪ ሌጠ አብሽሪ። የለ ኸላስ እግል መንሱረ ሰላም ቤለ እግል ጠዋል፣ ጠዋል፣ ጠዋል። በስ ለቡን ይስትየት ክላ ትሰና አሰፈተ። ላ፣ ላ፣ መል ሓሪት ንሰተ። ኢንሻአላ፣ ኢንሻአላ። ኸላስ፣ የለ ደሐን ወዐልየ ከማን። መርሐባ። ያ ሰላም፣ ዐዙመት እንዴት ግና። መሲ። አቤ፣ አስኔክ ሌጠ ደና ተነሰኑ። አይዋ። ስሜኒማ። ነጃት ወራንያ ተን ዲመ ባሳያ ሚት ምሽክለተን ባሳያ ሰማዕኮ። ባሳያ? አይዋ። መጠጥ ብስ በንበልያ። ነጃት ኬን ባላ። ግራንያ ዐዙመተ መድሐራትኪ አጭቢባ አትፋይሖት ኢላ ተሐዜኪኒ። አናመ እቡን ሑሉፍ ተአና። ወሊታት ቴላታ ወለ በእሰን ዲቡ ትበስ። ከለ ገበት ምን ገብእ ያ ጀማዓ። አነ በስ ምስል ነጃት እሌኩ። ያ አኺ አዳም ኩሉ ሽቅሉ እግል ዳሳት ወእግል መድሐራት ገበ ያ ጀማዓ። አዳም ኸላስ ወልተካ። እለ ሓለት ኢኮኒኒ። አነ በስ ረኢኩም። ቃኑን ሐዲስ እግል አፍግርቱ እግል እሊ። ቃኑን? አይዋ። ደስቱር? አይዋ። እዘምና ትረይሐና እግልከ ሃሽም ወልየ። አነ ህየኒ አብሽርክ ለካሸኖት ዲብየ ምንኪቱ እቤለ በስ። ጀነ ጀናልከ አብ ንኡሽ ወዲ ረብል ዓለሚን። አደ እንቲ ብሕሲን ኮት ረክበ ህሌኪ፣ ያኒ፣ እብ ዐቢኪ በደል እብ ገበይ ሰኔት ወገበይ፣ ያኒ፣ አዳም ለሳዕድ ዲበ ትገሚ ወተሐብሪ። አስክ ሆስ በስ፣ ያኒ፣ አስክ ጸደፍ። አስክ ጸደፍ ደሪኮ ለአዳም። ይማ፣ አተሓፈንክያ ሰማዕኩ። አይዋ። ተማም አተሓፈንክያ ቤለው። ለዳስ ኢተንኢሹ ወላመ ሐይዋን ለተሃረድ ኢተውሒዱ ቤልክያ። But mother, this is not good. አይዋ። أيوه. Not good أم حسين، not good والله. هاجم والله سنة هلا يا جماعة الخير، ሕና እት በዳ ንገይስ ህሌና እት በዳ። መሰለን ያዕኒ ዲብ ሐተ መድሐራት ናይ ሰነት መሻሪፍና ሐቆ አብዴና፣ ከፎ ገጽ ቀደም ንሄርር ቱ። አዘ እሊ ስዒድ ወድ መስመር። ስዒድ ወድ መስመር አምሮተ ሌክም አሚ፣ አምሮተ ሌክም ሕሴን። ለወልዱ ወለ ወለቱ እብ ምህነት እትሊ ኮሌጅ ያዕኒ ትኸረጀው። አቤ ኦሮተ ያዕኒ ከሐፍለቱ ሐዘ። እሊ እናስ እብለኪ፣ እሊ እናስ መስኪን፣ እበይኑ በስ እትሊ ሻሬዕ፣ እብ እደዩ ከታሕ መታሕ ለብል ወበይኑ ልትሃጌ፣ እሊ ህቱ ራክብ ሀላ፣ አቤ ክረክብ። አቤ ክረክብ። እሎም ደዓም ለደሐረው ኢኮን? በስ ላኪን ያ ጀማዓ፣ ማህየት ቦባ ማሐቀይነት ከራዕ ቤለው፣ ኖስኩም ተአምሮ ሆይ ቤለዮም። ፈራሕ ምን ለቡ ያ አብ ሕሴን? ፈራሕ እግል ልፍያሕ ቡ በስ። እዞም ምነ በታይዕ ትውዴና እኩም። በታይዕ? በታይዕ ትውዴና። أيوه፣ እንከ፣ እንከ እንተ ዲ። ሕዶ እዞም ምነ ተባስጣና እኩም። ጀለ ጀላልኩም ወላይ። አብ ሕሴን፣ እንቲ እተ መድሐራት ናይ ሰሚረ ወላትና። ሪያል ግሊልፍ፣ ግሊልፍ ደምንክ እንደ ትበይ። ከያዕኒ እብ ቅለው እብ ጪፎት ኒደያ ለመድሐራት እትብል ትዘከር ማማ? እዘከር፣ እዘከር፣ እዘከር። እዘ ያዕኒ ልእተ ለፍስከት አብያ እት ሑካመ እበያ ቤለው ሳምዒነ ለኪ። እሊ እዘ ያዕኒ ማልክ ምን ኢገብአ ተአሻኪተት ከሳይር ውዴን ትትከሬ። ከአነ ምን ወዴኮ ነዋሰ ትጸበጥ እብ ርኤክዋ። ወኢሰአየት ውላደ ሞታ ከሰት ቤለው። አነ ህዬ አብሽርኪ እቤላ። ናይና ህዬ ናይና ትበስ ዲብ ናይና ይት። ደሓን፣ ደሓን፣ ምንጂ። አደል አምሳላት ክል ጽናሕኪ። ለድስ ናያቱ ልጤና ህለያ። ምን ምታኬ ተዴክ ዲበኒ። ኢሰመተኒ ክደ። አመተኒ ክደ፣ ዐዙመት፣ ዐዙመት፣ ቤሱ ነው ሳተ መልያኔ። እለ ስዒዳይ በስዒዳይ። አያም ለምስሌ ለዳሕረ። ያ ከለ ሕፃን ሰበት ለመድሐራት ዲቡ ብዙሕ ሰርፈ ስክ ዘ። አይዋ። ወዲኑ ዳፍዕ አለ። ወዲ ቤለ ስሐቅ አለ አያም ላይ። ሱብሓን አላህ። እሊ እተ ዳሳት ወእተ ዐጣለታት ለልትሓረድ ለዐለ ለማል፣ ኩሉ እብ ዴን ቱ እሉ ዳፍዕ ዐለ። ዴን። ሱብሓን አላህ። አይዋ። ምንኮር፣ አይዋ። እሉ ዳፍዕ ዐለ ስከ። አይዋ። ያ ረይ ምንኮር ቱ፣ ምንኮር፣ ምንኮር፣ ምንኮር። ዐጃይብ። ምንኮር ቱ፣ ሱብሓን አላህ። ዐጃይብ። ህቱ ዳቱ ብላከ ሊኩ። ናይ ሰለስ ሰነት ካምላት ራትቡ። እሉ አስተለመው ምን። ናይ ሰለስ ሰነት እሉ ዳፍዕ ዐላ። ወዛተ አነ ያ ጀማዓ እሊ እተ አካነ መድረሰት ወደው ግነቱ ካፊት ለመድሐራት ብዕድ ኢለአትሐዘ ክምሰል ቤሎም። አቤ። ዲቤ ለሀራኮ ልስሐቆ ዐለው። ወዘነ ነፈር ዲደት እበ እበ ዴን ክምሰል ተናኑ ፈግረ ከላስ በኬ ወዳፍዕ ዐለ። ዮም እባ ጢት ፍርንጢት። ጢት ፍርንጢት። ጢት ፍርንጢት ምን አየ ለምጸለ ማላት ላይ ኩሉ ላይ። አዳም ርኤከ ሃሽም ወዲ። እብ በርናምጅ ሐቆ ይገይስ ወማቅደረቱ ሐቆ ይለአምር። ኩሉ ርእሱ ይናፍዕ። ኩሉ ርእሱ ይናፍዕ። አዘ እንተ፣ እንተ በስ ሃሽም ወሊ፣ ያዕኒ ተአምር ሊአኬከ፣ ረቢ ልሕፈዘከ። በስ ያዕኒ ቆየት ላተ አለብከ። አለብኪ። አበደን፣ አበደን። ሰነ ቆየት አለብየ ማጤቀ ጋርደ አሲር ቆየት አለብከ፣ ቆየት አለብከ። ለአሲር ዮም ወክና ፍርሰት አብከ ወይ ሰቴ። ሰኒ ሰተሊ። አኽባር ራንያ? አልሐምዱሊላህ። ከፈለይ? ግሩም። ሐቆ ረዪም ወክድ ረክበከ ሌኮ ሼኽ ሱቅ። ደሐንካ ተፈኪና በዴካ። ያኺ አና እሊ አሽቃለ መናሰባት ሀድየት ወእሊ መድሐራት በስ አሬሜና ያኺ። መረ መሽቁሊን ገባና። እዛ ለመውዱዕ ናይከ አነ ሳምዓ አልኮ። ላኪን በስ ብዝያደት ምነ አፉክ እግል እስምዖ እበ ሐዜኮ። እዘ ሚቱ እስከ ብዘበጥ ምትሐዝሌክ እንቲ በርናምጅ ክኒ። አና ሐፍለት ናይ ተክሪር እግል ውደ ሐዘሌኮ። አክል ኤ ከም ከፍየኒ ለዐፍሽ። ሰልመ ህዬ ቤለተኒ ለግሩሽ እግል ሼኸ ሱግ ሀብዩ ወህቱ ኩሉ እግል ልጃህዝ እግልኪቲ ቤለተኒ። ከዘ ምስልከ እግል ግመ ምጸኩም። ርአካን ሕርዶ ክት አሽከተትክ። ሚ ቤልካኒ ሰምዐ። ሳልመ፣ ሳልመ ሻጥረት ተብለክ፣ ሰኒ ሐበረተክ ከሌ። አዘ ሚ ትመስለኪ፣ አዘ ለማ ዐዛይም ለአክተልፍ ልትፈናቴ። አዘ ለዐዙመት ለናይኪ ሐጫር ገአት ምን ገብእ፣ ህተ አርበዕ ጣሊት ወ30 ኪሎ ጠማጥም ወ20 ኪሎ በሰል፣ እተ ክምሰልሁመ ዎሮ 25 ኪሎ ባምየት ወ3 ኪሎ በርበሬ ወእግሉ ለተላ ሓጃት ምሻላ ቀመማት በለቱ። ወራስዐከ ምልኪ ሩዝ፣ አሀም ሓጀ ሩዝ በስመቲ ርኤኪ 60 ኪሎ። እግልሚ እተ ዐዛይም ህቱ ሰኒ ሰዴካ። ላኪን በስ እለ እብለከ ህሌኮ፣ እሊ ቤለከ ሓጃት ናይ እስረት ቱ፣ ናይ አቃርብ ወናይ ጄራንካ ቱ በስ። እሊ እባ ህግየ ናይነ ምን ብለ መስለክ? ሐፍ እንዲኮን ሐፍለት ታምም ኢኮኒነ። አነ ሐፍ ኢካርጀኒ፣ አዳምዬ ብዙሕ ቱ፣ ሐፍለት እግል ውደ ሐዘሌኮ። አይወ፣ ከሐፍለት ታመት ገብአት ምን ገብእ እለ ለእሉ ሰሜኮ እግልኪ እብ ሐምስ ዕጽፍ እንደ ወሰክዮ ቱ ለትወድዮ። ወአጣል ሄኒ ሽዋግለ ትወሲኮት ወለ ምነ ሐምስ ዕጽፍ። ወእተ ክምሰልሁመ ያዕኒ ሕነ እግል ንውደዮ እግልኪ ጃህዝ ዱሉይ ገብአ ምን ገብእ፣ እንቲ በስ ለግሩሽኪ እግለ እንደ አዳሌኪ፣ ንሕና ንወድዮ እግልኪ። ኤ ረአይክ? ግሩሽ ከ ህሌት ምስልከ አዜ? ኸላስ፣ አዜ ለግሩሽ ቤት ህሌት። አነ ኖሼ እግል አምጽአ እግልካ ቱ፣ በስ እንተ ለዐፍሸ ጃህዝ እግልዬ። አይ፣ ወላላ፣ ቤት ምስልኪ ገይስ። እግል መስለኪ፣ እግለ ዳስ ለለአትሐዘ ሓጃት ሀለ፣ ሰርጎ ወአጋረሞት ወእሊታት። ሰበት እሊ እንቲመ ገሌ ትወስካ ወተሐዘ አካነት ዳስ ሐቆ ርኤነ ንትጋሜ። ወተ ክምሰልሁመ፣ ያኒ፣ ለዳስ ለናድቆ ወለለአጋርሞ፣ ለዲዛይናት ለወዱ፣ አዜ ሐዲስ ዲዛይናት ማጽእ ሀላ። አይወ። ለሐፍለት የሚን ብላሂ ያ ከፍገር ብዳ ይመጽአካ ለዳስ። አዜ እግል እሎም ቦሮ 20 አሌፈቲት እግል ለአትሐዜ። 20,000 ኢበዝሐ ላኪን ሼኽ እሱ። ሚ ትብሊ ህሌኪ ራንያ? ራንያ እሊ እግልኪ ናይ አዳም ኖስ ሕድ ሰበት ገብአኪ እንዲኮን እብ 40,000 ቱ ለእንወድዩ። እሊ ላኪን እንቲ ሕድና እንቲ። ለሰር ናዩ ብሸቂ እግል ኖሰ ካሜረት እብ 7,500 ተ ያ ራንያ። አነ ላኪን 500 ሓስባ እግልኪ ህሌኩ። አዜ በስ ምን ሸከሱ ኢትትገፊ። ሽክረን፣ ሽክረን። እስእየትከ። በስ ከም ኢለአከ ወከም ኢከፊእ ውደዩ። እለ ዐዙመት እንተ ወሰልማቱ ሰባ። አብሽር፣ አብሽር። ወሐሬ ሄኒ እለ ፈርሐት እለ ኢትትደገም፣ ባእግ ትትገማቱ። እለ እለ ወዴክ እንደ ወዴክ በስ እግል ትውዳይ ሀለ እግልኪ። አየ። እንሻአላህ፣ ረቢ አብሽር፣ አብሽር፣ አብሽር። ጀማዐትኪ ለምስልኪ ለትኸረጃያመ ሀላ ምን ገብእ፣ እዘ እተ መድሐራት እግል ልውደያ ሐዘያ ምን ገብእ፣ በስ ጀላከ አናቅስ እግለን፣ አናቅስ እግለን በስ። ሽክረን፣ ኸላስ፣ አናመ እግል አምጽእ እግልካቱ። አብሽር፣ አብሽር፣ አብሽር። መርሐባ፣ መርሐባ ባሕዳድ። መርሐባ፣ መርሐባ፣ መርሐባ አቡ ክሊል፣ መርሐባ ይባ። አልሐምዱሊላህ። መለይ፣ መለይ። ተአኸርኩም እንካ አደ መጣካ? ያ፣ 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 አደ መጣኮ ሴመ ዋዲ ህሌኮ ኖሱ ዲብላ አካን። ሻሂ ሰቴካ? ሻሂ ሰቴካ? ለሰዓት ሻሂካታ። ወላሂ ርኤካ አነ እሊ ተርቲብካ መረ ዋላ ተዓጅበኒ፣ ወላ ትፈክረኒ። እንተ ኩሉ ሓላትከ ርኤኩከ ምን ገብእ፣ በስ ከማ ጥልያን እንተ። አማ ጥልያን እብ ሰታቲብ ገይስ፣ ምን ሰታቲብ ፍግር እዩ ትብል። ጢላን ትበክሚ። አይዋ። ጢላንመ በርዱ ያኒ ዐሬነ ቦም እንዲኮን በስ እብ ተርቲብ ሌጠ ገይስ ዐለው ልብሎም። አቤ። ቀደም ሕነ ምጽአትነ ረቢ ረፍዓዮም ጠብዓን። ስምዓኒ መለይ። አነ ወለ ሻሂ ያኒ ህቡነ ቤለን ከሌኮ ለአዋልድ። አይወ፣ ሻሂ ሀባኒ ቤለን ከሌኮ። አይዋ። ወሐረ ለተርቲብ ኖሱ ብለከ ህሌኮ ዲበ ሐያት ሰኒቱ። አይዋ። ሰኒቱ ዲበ ሐያት። አይዋ። ወድለ ለትወደ ወኩሉ ለመካይድከ እብ ስታቲብ ወዴካሁ ምን ገብእ ህዬ። አይዋ። ኢትትዋጻእ ወኢትትፋጻእ። አማንየት መሐሰች። አማንካቱ፣ አማንካቱ። ኩሉ በርናምጃትና እብ ስታቲብ ወዴናሁ ምን ገብእ ኢንትዋጻእ ወኢንትፋጻእ ሰኒ ሌክ። ላኪን ሐዳር ለሀ ትብል ለሀ በል ቤለው። እሊ አዳም ትርኢ ሌካ፣ እሊ ተበዝር። እትለ ሐፈላት ወዲ ሀላ ትርኢ ሌካ። በዝር ሀላ ከለ ባለክ። በዝር ሀላ። እስዎት እሊ ተበዝር ወተበዝር ትብሉ ህሌከ ክሜ። ሐዳር። እሎም ውላዳት ለዲብ መድረሰ ሰናዓት። አቤ። ወኮሎጃት ደርሶ። ሕኩመት እብልሃ እንደ ተደርሶም። ወእብልሃ እንደ ተድሕሮም። አቤ። እት አብያቶም ከምሰል መጸው። ኦሮተካ ከዳስ ተክል። እቶም ሌላ ይኮን ኖሱ። እሎም ክለ ሸሬታይ፣ አርባዕ ሸሬታይ ደረስኮ እንደ ልብሎ። ወቶም ምስሎም ለተሓበረው ዳሳት ተክሎ። ወንዋይ ለሓርዶ። ወከሜራት ለአጅሮ። ወፍልዲጺ፣ ፍልዲጺ፣ ፍልዲጺ ልብሎ። እሊ ሬካ፣ ተዓብ ግል ዋልዴኖም እግል ኖሶም ገብአላ። እሊ ድቦ እሊ ሐዳር። እብ ከፈ ግንባላሕ ምኑ። ስብሓንላህ ቃድር። ያዕኒ ኦሮት ኖሱ ብለከ ሌኮ እንደ ደሐን ለምነ ኮሌጅ ለመጠላቱ። እሊ ሸር ወሸህሬን ሄ ዳሳት ወአጣላታት ወሓታት እንደ ሓረድከ ፊጽ ፊጽ ብህለት። አይዋ። ማምጻዮ እሊ። ወድወል። ሕነ ኖሱ ብለከ ሌኮ ክሜል። አደል ህግያከ ዲበ ፈቀድኳ አነ። ማለ ምሰ፣ ማለ ምሰ፣ ማለ። አይዋ። እተ ቤትና ብለከ ሌኮ። እብሊታት በስ ነህድግ አምሴነ። ስብሓን። እብሊታት ነህድግ አምሴነ። ወነጃት ወራንየ ኖሱ። እብሊታት ማለ ያዕኒ ዲብ ፍንጌር አታያ። ፍንጌር ሐስለ ፍንጌር ለነጃት ወራንየ ማለ እብሊ፣ እብሊ አሽያእ እሊ። እሊ አሽያእ እሊ ውል ሓጃት እሊ ውል መጃላት እሊ ክሜል። ሕነ በስ ምስል ግንትሓረቡ ሀላና ወግል ልትረፍ ሀላሉ ኖሱ። ስብሓን። ግል ልትረፍ። ሰኒ ሌከ። አቤ። ሰኒ ሌከ። አቤ። ስምዓኒ። እት ምትበአሰያ። መትበአሰተ እንተ ኢልከኒ። አይወ፣ አይወ። ህተ ለራንየ እግል ለነጃት ወላትና። እግል ትግመያ ወእግል ትንስሐ ዲብ ቤት መጣታ ቤለው። ክም ቴለተ ነጃት ሐሬ። ነጃት መለይ ሚ ቴለተ መስለከ? እንቲ ኢትቤብሪ። ሐሬ ያዕኒ ፊል አኺር ዲብ ዴን እግል ኢትእተይ። ወማል ብኪ ምን ገብእ ህዬ እግልኪ ለነፌዕ ወእግል ሙስተቅበልኪ ለገብእ ወእግል ዐድኪ ለነፌዕ ዲቡ አውዒሎ ቴለታ። ዲቡ አውዒሎ ቴለታ። ወራኒ ህዬ በስ ያዕኒ ሐርቀት ወዲብ ሕድ ተሓፈነያ ቤለውኒ። አይዋ። ወዲብ ሕድ ክም ተሓፈነ ህዬ ምስለ ነጃት እንደ ትቀጠበት ኬን ግዶር ሳልመ ወሼከ ሱቅ ጌሰት ቤለውኒ። ላ ሐውለ ወላ ቁወተ ኢላ ቢላህ አልዓዚም። ዲብ ሼክ ሱቅ ወሰልመ ጌሰት ምን ገብእ ርኤካ። በስ ዲብ አካን በዳ ዐባይ ሸመመት ኢትብለኒ። ሼክ ሱቅ በቀ ማሻአላህ ተባረከላህ። ዮም ወእቱ ወልደት እሉ። ዳሳት ለአጅር ወለትአጅር ወኬር ወሰ ልትረገስ። ሕንግፊፍ ልብል አላ። ራይሓ፣ ራይሓ። ራይሓ። አይወ። ራይሓ፣ ራይሓት ባሳጣ። ሐረ ኖሱ ለሼኮ ሱቅ ዳኢመን ያኒ ረቢ ዲብ ኼር ንደዩ እንዲኮን። አይወ። እምበል ዲብ ገበይ በዳ ሌጠ መመርሕ። አይወ። ዲብ ገበይ በዳ ሌጠ መርሕ። አይወ። አና ዘለ ወለት እንደ ኢትትሀየፍ። እንደ ኢትትሀየፍ እሊታት ክም ሰምዐኮ ክሜን። እግል ከረ ሃሽም ጊሱ ዐርዋ ቤሎም። አይወ። ወህቶም ህዬ በስ ወለት ተሀየፈት ወአትመመት። አደብ ልንበልስ አላብና ቤለውኒ። ላ ሐውለ ወላ ቁወተ። እኩይ ገበል። እኩይ ገበል። ላኪን ርኤከ ሐዳር። አደ ማሰያን ኢኮን። ሐረም ምስል ሼክ ሱቅ ወሳልመ ግትት በእሱ። ግትት በእሱ። በስ። ስምዐኒ። ሐረ ለአቡሃ ሚ ገብአ። እለ ውደይ ውለ ኢቲደይ ውለ ኪተይ ልብላኒ። ኢልርእያ። ላኪን ምስኪናይ፣ በእግል ረአያ፣ ምስል ሽቁል ኢልዐሬ በገብአ እምበል። ወላሂ መለይ በስ አቡሃ ላቱ ቶቤ ኮን ዲኮን ኬን ዐድ ጋይስ ቱ ቤሉ። ዐድ ጌሰ? አቤ። ኸላስ፣ ዐድ ሐው ጌሰ በስ ደሐን፣ ደሐኑ ብሰላመቱ ልምጽእ። አቤ። ላኪን ሐዳር፣ ረቢ ልስተርትነ እንዲኮን፣ እትሊ ጋሪ ይትገብል ሀላ፣ ምንኮር ቱ ወላሂ። ምንኮር፣ ምንኮር። ምንኮር ሌጠ ክሚ። ምንኮር ቱ ወላሂ። ምንኮር ወረቢ እብያ። ወላሂ። እለ ድቦታ። ወላሂ። ድቦ፣ ድቦ። አማንካ። በስ እዘ ረቢ ለአስልማና፣ ረቢ ለአስልማና እንዲኮን ሓለት ይኮን እተሌነ ወለ ዘመንመ ረቢ ለዓድሎ። አሚን። አደ መለይ አነ ለዶለተ ሻሂ ቤለን ቤለከ ማሚ። ቀደም ያኒ ረቢ ለሕፈዘና ያ ክማተ የምር ኬን ንቅረበን መስለን። አይወ፣ እተልየን። ዲብ ለሓይሰ። አበ ንቅረበን ኬን ታ ገሌታ ይጣልም። አይወ፣ አይወ። አበ። ወላ ረቢ ለቂስትና። ሱብሓነላህ። አዜ ኬኔት ራኒ ሐቼ። እገርኪ ወእደይኪ ርኤኪ አነ ኖሸ እግል እነቅሸኪ ቱ። ግድን አዋልድ አዜ አንስና ወአዋልድና ግድን ምን ሕድ ልትፈረግ መሀላ። ኩሉ አዳም ሕና ከረህላ። አዜ አነ ርኤኪ እትሊ መሓዊትኪ ምርአት መስል ነቅሻት እግል እነቅሸኪ ቱ። ወምስለ ለትገይስ ለብሰት እትለ ብርክ ለትበጽሕ። ክለ ለብሰት ብዬ፣ ሐተ ለብሰት ግንዛበ እብል ዐልኮ አና። ራንያም ትብሌክ፣ ሐተ ለብሰት ይትነፈዕናኒ ኬን ቤሉ። አወል አስቡሕ ሐተ ለብሰት ለብሲ፣ ወአድሓ ሐተ ለብሰት ለብሲ፣ ወጋሻይ ዶል መጽአ ሐተ ለብሰት፣ ቶርተት እንደ ትበትከ ሐተ ለብሰት፣ ወናይ ምሳ ሐተ ለብሰት፣ ልባስ ገዲም ለልቡሉ ርኤኪ፣ እተ መድሐራትኪ እግል ትርአ ለቡኒ። ላኪን ክለ ቅያር ምን ናይ በዲርዬ ወዴ ወሐተ እዛበ እብል ዐልኮ አናዲ። እንደ ራንያዲ፣ ምትገብእ ሌከ ሕሻኪ፣ እለ አምዕል ፍንቲት ተ እግልኪ ማሚ፣ ልባስ ገዲም ለልቡሉ፣ ኩል ረእሱ እግል ትልበሰ አለብኪ። አዜ እግል ተአምሪ ልባስ ጀዲድ ወሐያት ጀዲደት ተ ለዲበ ሰዓት ህሌኪ። ደሐን ቱ፣ አና ሐተ ቅያር ኬን እብል ዐልኮ። ሀው ክምሰል ቤልኬን ዛበይ ምሽክለት ይአለቡ። አወል ሐሊብ ስተይ ወብዕድ ህዬ ሚ ወዴኮ መስለኪ? እለ እሲት ለቶርተት ወደ ርኤክያ፣ 12 ኪሎ ቶርተት አዳሊ እግልነ ቤልኩሃ። እግልሚ ጋሻይና ማረ ብዙሕ ቱ እቤለ መለይ። ሃ፣ ሰኒ ወዴኮ? ብሩ፣ ለጋሪት ኩለ እግልኪ ጽብጥተ ሰበት ህሌኮ፣ ኩለ ለእለ ቤልኪ፣ ሳሕ ገን ናዲት ሃይበተ። እንደ እምርኪ ልጠውል እየ ሐቢብቲ አነ፣ ወአነ ህዬኒ ሳሕ ምን እለ አካን ህሌና፣ ሳሕ ገናዲት ሃይበት ክሌኮ። የላነ። ሳልማ ማለ ሚ ቱ እንተ ወራንያ ሱቅ ምን ንቅረቱ ምን ፈገርክን? አላ ርኤከና ብዕያል። እለ ራንያ ለድራሰት ለእግላ ትደርስ ዐለት አትመመት ኢኮን፣ ወአዜ መድሐራት ሚ ለትመስል ግትውደ ተሐዘ ህሌት። ወእግልዬ ህዬ ልባስ ግተአትሐሪኒ ወግትግመይኒ ቴለተኒ፣ ወአነ ህዬ በስ እገምየ ዐልኮ። ራንያ ምስልኪ ወምስል ሼኮ ሱቅ ሐወ ጌሰት፣ በስ ገበይ በደ ጻብጥ ህሌት። ገበይ በደ ጻብጥ ህሌት። ላተ። አወል ለመድሐራት ዲብ ዕምር ሐተ መረት ተ ግትአምረ ለብእከ፣ ወእትሊ ወቅት ህሌት ተማም ግትትመታዕ ዲበ ብእከ። ኖስ እንተ ናይ ራንያ ትብል ህሌከ እንዲኢኮን፣ ወአናመ እሊ ናይ ኮፌር ወላ ነቁሽ ወላ ማሾጦት እደርሱ ለዐልኮ፣ እክል ስስ ሰበት ህሌኮ፣ ዐዙመት ሚ ለትመስል አዳም ለትትሃገ በስ እግል እውደ ሐዘ ህሌኮ። ሳልማ፣ እንቲ ደስዋ ድራሰት ለአትመምኪ፣ ሹ ኮሌጅ ለምኑ ደሐርኪ፣ ከመድሐራት ተሐዚና ህሌኪ? የቡ፣ ኮሌጃት ላቱ በዲር ሐልፌና ኢኮን፣ አዜ ላኪን ማ ሐስበት ህሌኮ መስለካ ብዕያል፣ ለጣጌት ለጸላም እግላ እንደ ለበስኮ፣ ወለ ጋውን ልዕሉ ለብሰ ለጸሊም እንደ ለበስኮ፣ ስውረት ነሰወርኮ፣ እትለ ሔጠት እግል ዐልጋ ሐዘ ህሌኮ፣ ወዐዙመት ገናዲት አዳም ለተትሃገ እግለ እግል እውዴት በስ። ያ ሰላም፣ ከማ ከሪጀት ናይ ጃምዓት፣ ሸሃደት ናይ ተክሪጅኪ፣ ስውረትኪ እንደ ወዴኪ ዲባ፣ እተ ሔጠት ክትዓልገ ተሐዘ ህሌኪ። ለዐል። አይወ። እተ ሔጠት። ወአነ ለአዳም አክል ለመጽአ ለስውረቼ ዶል ልርኤ፣ እለ ሰልመ ከሪጀት ተ ልብለኒ፣ ወአነ ህዬ ለደሚርዬ ርኤካ ርይሕ እግል ሊበል ቱ በስ። ትረይሕ። አይወ። ትረይሕ። ያ ሰልመ፣ ሰልመ ሰማዕኮኪ። ሂጋኪ ሐሩ ክርኢ፣ ሻሂ ክስተይ። ብሉ ባርከኪ። ሚ ሂጋ ትሃጌ ህሌኪ? አነ በስ አብ ዕያል አዳምዬ ብዙሕ ቱ። ሰማዕኒ ሌከ ወላ ዐዙመት ዐባይ ምን ኢወዴ፣ ሰለስ ጠሊተቲት ዲ ላዝም እግል ንሕረድ ቱ በስ። ሰለስ ጠሊተቲት? አይወ። ሰለስ ጠሊተቲት። ሳልማ፣ መትገምልክ ስብሓንላህ። ኣወል ሕና አዳም ንመክር ዲቡ፣ ወእኪት ወሰኔት ለእንፈርግ ዲቡ ዕምር ባጽሓም ሀሌና። አምዕል አምዕልተ ዲብ ወቢ ሐዳር እንገይስ ወንሻኬ፣ አነ ስከጅል ህሌኮ ተአምሪ። አወል እንቲ አሰናይ ተዓለምኪ ወደረስኪ። ለማል እተ መድሐራት ነበዲ ህዬ ምስተቅበልነ እንበኔ ቡ። ኮፎ በህለት ተ ምስተቅበልነ? እብ ኮፎ ልብል ላብብ። እዘ መጸኪ፣ እዘ መጸኪ ሳልማ። ከይነ ምስል ንሳዴና ሐተ መአሰሰት እለ ንከስት ሰሚዕኒ ለኪ፣ ምስለ ምህነትኪ ለትገይስ። አይወ። ናይ ነቁሽ ትግባእ ወናይ ግድሎ። ሰሚዕኒ ለኪ፣ ወመስኡልየት ናያ እንቲ ትገብእ ኖስኪ ትራቂባ። እንደ አማን ታይ ገብዕየ። እብ አማን ብለኪ ተለ። እብ ክል ልብካ ትብል። ፍክረት ሰኔት ኢኮላ? ሰኒ መ በለ ወላ ገብአት። ከላስ ፋሀምነ በጋነ ወዛ። አዘምኩም ለመ አዘምኩም ለመ ተድሐረ ይከፍየኒ። አተፈቅና። ምን ዮም ምሳና? ግልሐ ዘግልኪ። شكرا، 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 شكرا حبيبي. يلا، مع الخير. خلاص، يلا، دحن وعليا كمان. مع السلامة. يا سلام. ራንያ፣ ራንያ፣ ያብት እግልኪ ኢኮን? ኣሃ። ኣነ እከምን ክበጋ። ኣነ ራንያ፣ ራንያ ሚቱ፣ ሚቱ እንት ስቤትኪ እተ መድሐራት ለወዴኪ፣ ስማያት ለወዳልኪ ስም ክትቀይሪ ወላ መድሐራት ሚቱ ኣስሉ ስሜትኪ ራንያ ኢኮን? ማዕሌሽ ያኸ ሱቅ፣ ዲብ ሕሳብ ሸምት ዐልኮ። ሶሪ። ደሐን፣ ደሐን። አሰናይ በስ ዋጃህናና በኪት ክም ይወዴኪ በስ አምር ህሌኮ። ወሐኪቱ ዛቱ ዲብ ሸሪጥ ግትእተይ ወሐሳባት ዲቡ። እግልሚ ምስለኪ ለሐፍለት ለናይኪ መረ ግርም ዐለት አዳም ያኸ ኩሉ እበ ልትሃገለ። ሸዐብ በሰጥኪ ማሚ። በስ ላኪን ግለ ጀማዐኪ ለልዳፋዕ ሰላት በስ ይበሰጥኪዮም እግል መስለኪ ተአኸርኪ ምኖም። አዘ ለዐፍሽ ናይ እጃር ሰበት ቱ፣ አነ እብ ሸፋግ አካኑ እግል አብጽሖ ለጀማዐት እግል አድፍዖም ለሰላዲ ምን ዮም እት ፈጅር በስ አጊድ ተህቢኒ ተ። አማንካቱ ለሐፍለት ምን ዐቅምየ ወለዐል ገብአት። ለግሩሽ ለዐለት ምስልየ ሀብኮካታ። አዜ ህዬ ታርፈት ልሌት ሑድ ሑድ እብ እግል ሀበካቱ። ናም፣ ናም፣ ሚቱ ሑድ ሑድ፣ ሑድ ሑድ ሚቱ፣ ሚቱ ሑድ ልቡለ ያብት፣ ያብት አነ እግለ ስለከ ሑድ እግል አቅሕመኪቱ። እለ ሑድ ሑድ ልቡለ አነ ኢፈትያን ሰሚዕኒ ለኪ፣ እለ ሰላዲ እስክ ፈጅር በክት ሃይብ ክሌኮ። እስክ ፈጅር ያምጻኪያ ምን ገብእ እግለ ርኤኪት አነ። ማካል ሶነ ልብል ጥልያን። እንሻአላህ። የላ ተሐረክ፣ ተሐረክ። በላሽ ላኽማ። ወይ አናዲ መፍተከረ ነጃት ገብአኮ። ያሬት ህግያሃን ሳምዐት ምን አነ። ያ ጀማዐት፣ ስምዑኒ እንተ ሼኮ ሱግ ወራንያ። ሚቱ ያዕኒ ማ እትራከበተኩም ከእት ሕድ ሻነቆት ወሸካዊ ወሊታት ዲቡ ምን በጽሐኩም? ሚቱ ልላብጽሒኩም? ይበ፣ ይበ። እለ ራንያ ጠብዐን ሐፍለት ወዴት እግለ ዐዙመተ። ወብሰበብ ከለ ሼከ ሱግ ዲብ ዴን ሰበት አቴት ህተ ወህቱ ድሙ አንጻይ ቀየሩ። በስ። አይወ። አነ አቢ ሐዳር እየስሙ። እለ ራንያ አነ ሐፍለት ብዲቤ ከስዶውኒ ቤለተን። ሰኒ እምቤለ መርሐባ። ሕትናታ። ወዐፍሽ አጀረት ምኒና፣ ያዕኒ ናይ ዳስ 5000፣ ናይ ካሜረት 5000፣ ናለ ሸቃላ 2500። ወገለ ገለ ዐፍሽት ዐላ፣ ያዕኒ በርዱ 5000 ለገብእ። ያዕኒ አዘ ህተ 27000 ዳፍዐት ናለት፣ 17500 ሄኒ፣ ምስለ እንዶ እንቱ ወስከ ዘይሀበተና ንከልአተና ማልና ንሐዘሌኒ። ወለ ዐፍሽ ሄኒ አናመ እጁረ አነ ምን አዳም። ወለ ሰብኡ ገበይ ወጎማት ከለኡኒ ዲብል ሱግ ክርበት ክምሰል ገብአው እግልዬ፣ ያዕኒ ፈጅር ለሃ ጽንሑኒ እንዶ እብሎም ክልኤ ሳምን አክለልኩሆም። ወዘ አክር በጽሐተኒ። በሰ ሰላዲ ህቢኒ ለጀማዐት እግል ሀቦም እብል ህሌኩ። አብየ ሐዳር፣ ሰልፍ እንዴ ነአነብት 27000 ሀብኩ። ወሐሬ ህዬ እሊ ይከፌኒ ወስኪኒ ቤሌኒ። አነ ህዬ ክል እሊ በጽሕ እቼ መስለኒ ይዐላ። ወአዘ ታርፍ ለሀለ እብ ሑድ ሑድ እግል ሀበካቱ ክም ቤልኮ እቲ ህዬ ላኪን። ሚቲ ሄኒ በወበስ ልቡለ። ይሄ ለሰላድየት ለክራይ የብለክ ለከጋስኪ ያ፣ ያ፣ እንተ በሸረፍ ይትወደድ ተሼኮ ኮት ከይደሌከ በሊሃ። እዚ ሄ ምስና ዳይቀት ወታው ተሌቀት ቀዳምነ ገትዝባጣ። ኦ ሸረፍ ይትወደን ታጣን። መሓለት ተለ ጀማዐት ልኪ። አወል አዜድ አፍጥኑና ጽንሑና። አፍጥኑና ያኺ። ስምዒ እስከ እንተ ራንያ። እንቲ እሊ ኩሉ እሊ ተካሊፍ እሊ ምካሬት ተክእቱ። ምካሬት ተክእቱ። እሊ ሼክ እሱግ ወሰልመ ካረው ተተ ወላ ሐበት ሕሜት አለባኒ ይበላ ወለት። ያ ሃሽም። እንተ ወላ አቡካቶ ናያ ይትግባኒ። ሐሬታኒ ሽኡን ይሽኡንከ ዲቡ ይትእቴን ሰማኒ ሌጋ። ሕነ እለ ወለት ብዝና እንደነሰአናሃ ከነ ዐዙመት ውደይ ወሐፍላት ውደይ ቤላኒ። ኖሰ መጽአታና ወዐፍሽ አጀረት ወስግ ጋሪታ ትፈግር ምስልና ዐለት። አዘ ጋሪታ ክምሰል ፈግረት ተተሓባእ ምን አነ ወተህርብ ህሌት። አዘ ባጊለ ሰላዲና ተሀበና በስ። ከጠይብ ስምዑኒ። እሊ ሽኡን እለ ሐቆ ይከሰነ ገብአ፣ እትለ አካን ይተራቀሞን። ቤት ፍርድ ጊሶ ዲብ ሻከው ወእንተ አትከስል፣ የላ። እንተ ሄላ ተሰዳይትካ፣ ትም በል እንደ ሃሽም እንተ ሄን። አቡየ ሐዳር፣ አቡየ ሐዳር። ስተሩኒ፣ ስተሩኒ፣ ዓይብኩም ዐጀ ኢተአስእሎ። አቡየ እብ ሽቁል ዐድ ጋይስ ሀላ። ወእምዬመ እሊ ናይለ ከረ ካሜረት ወናይለ ዳስ ኢተአምሩኒ። እብ ሰደይት ሼክ ሱግ ወሰልመ ከም ገብአት ለተአምር። አዘ በስ ዓይብኩም ስተሩኒ። ያሬት ምክር ነጃት ወሰምዐኩ። እትሊ ወኢትካሬኩ። ጀለ ጀላልከ ሞለ። ስምዒ እስከ እንቲ ራንያ። ክምሰል እሊ ናይ ከረ ነጃት ያኒ፣ አፎ እብ በስከዊት ወእብ ፉል ወእብ ዐሲር ወእሊታት እንደ ወዴኪ ሓለፍክዮ። እሊ ኩሉ ጀርጀራት መአት የተክእቱ። አተ ስምዑኒ፣ ለቀለጥ ናይኪ ሌጠ ኢኮን። እንተ ሼክ ሱግ ወሰልመ እንቱመ ያኒ ቀልጣኔን እንቱም ወቀለጥ ዋድያም ህሌኩም። አይወ። አቡየ ሐዳር፣ እለ ወለት ስደውኒ ቤለተነ። ንሕነ ሽቁል ሐቆ ረከብና፣ ኢንሽቄን፣ ያኒ፣ እክለ ሽቁል ረከብና፣ በስ ቀለጥ ሌጠ ገብአ ሽቁል ሚ ምሽክል? አደ ስምዑኒ፣ እስክ ሐል እንወዴ ሰብር ውደው ምኒነ። እንተ ህዬ፣ ምን ክል ሸህር ለራትብኪ ምኑ፣ ያኒ ንስበት እንደ ደፍዐ እግል ትፍደይ ቱ ሰሚዕነ ህሌኪ? ወእንተ ህዬ ለቃማም እንደ ተርፈ ሼክ ሱግ፣ እለ ዐፍሽ ቴንዳቱ ልግበእ ወሐጻይኑ ልግበእ ወዐፍሹ ብዕድ ልግበእ፣ በዛብጥ እብ ከም ክም ልትአጀር እንደ ትሰአልና፣ ለሐቅከ ለሳፊ ሌጠ እሉ እግል ትንሰእ ቱ። እሊ ቃማም ወለመካስብ በስ እግል ልትረፍ ቱ። እግል ልትረፍ ቱ። አይወ። ያ ጀማዐት አልኬር፣ እለ ወለት ምነ ሜለ ዐዙመት ወዴተ ህተ ዓረፈት ወሕነ ዑሩፋም ኢለ። እስከ ዘል ዐፍሽ እብ ጸሓሚ ሕነ እምበል መካስብ ከፎ እንሻቀ መክሰብ አለብና ወዘማንነ ረአው ምነ እያም። እስከ እዜ። ከላስ፣ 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 እዚ ሳምዓም ከሌነ። እፉ ቀጥበል። እንቱ ሰምዐኪ ማኑሰኒ። አይወ። ያ ጀማዐት አልኬር። ኢንብዴ ወኢነብዴ። ወእሊ ዲብለ ኢለአትሐዘ ሐፍላት ወዐዛይም በደ ለሀላ ሕዱዱ ነአጽብጡ። እት ነፍስና ሽንርብ እግል ኢንሕደግ፣ ክም እለ ናይ ራንያ።